ເຄີຍອະທິບາຍຕົວເອງໃຫ້ຜູ້ທີ່ບໍ່ເຂົ້າໃຈໃນໂຕເຮົາຟັງ, ປາກົດວ່າຍິ່ງເວົ້າ ຍິ່ງເມື່ອຍ. ຜູ້ທີ່ເຂົາບໍ່ເຂົ້າໃຈໃນໂຕເຮົາ, ເຂົາຕັດສິນເຮົາໄປລຽບລ້ອຍແລ້ວ. ພະຍາຍາມອະທິບາຍຕົວເອງຫຼາຍເທົ່າໃດ, ເຂົາກໍຕໍ່ຕ້ານ. ທາງອອກທີ່ດີທີ່ສຸດຄື ປ່ອຍຜ່ານ, ປ່ອຍໃຫ້ເຂົາຈົມຢູ່ໃນຄວາມຄິດລົບໆຂອງໂຕເຂົາເອງ. ຊ່ວຍບໍ່ໄດ້ອີ່ຫຼີ. ໄດ້ແຕ່ປ່ອຍໃຫ້ມັນຜ່ານໄປ. ເລືອກທີ່ຈະງຽບ ແລະ ເອົາຕົວເອງອອກມາຈາກຈຸດໆນັ້ນຊະ. ຍິ່ງຢູ່ຍິ່ງໝົດຄຸນຄ່າ, ເສຍອາລົມ, ເສຍພະລັງງານຊີວິດ. ກັບມາຢູ່ກັບຕົວເອງ, ຮັກສາໃຈຕົວເອງໄວ້. ດຽວມັນຈະຫຼຸດອອກຈາກຄວາມເຊື່ອທີ່ເຮົາເຊື່ອວ່າເຮົາເຮັດໄດ້, ເຖິງຊິບໍ່ມີໃຜເຂົ້າໃຈກໍຕາມ. ເຮັດດີຕໍ່ໄປ, ໃຫ້ຜົນງານແທນຄຳເວົ້າ. ໃນຊ່ວງທີ່ເຮົາກຳລັງປ່ຽນແປງຕົວເອງ, ຫາກມີໃຜບໍ່ເຂົ້າໃຈໃນຕອນນີ້, ບໍ່ເປັນຫຍັງ, ບໍ່ຕ້ອງຟ້າວເຂົ້າໃຈກໍໄດ້. ດຽວຊິເຮັດໃຫ້ເບິ່ງ. ກັບມາຮັກສາໃຈຕົວເອງ, ແລ້ວເຮັດດີຕໍ່ໄປ. ເດີນໄປສູ່ເປົ້າໝາຍຢ່າງມີຄວາມສຸກ.